କହୁଛନ୍ତି। ଅନେକ ଜାଗାରେ ଆପଣ ସପୋର୍ଟ ଦେଖନ୍ତୁ ନା, ଭିଡ଼ିଓ ଦେଖା ତାକୁ। ସଫା କରି ଏଠି ପରଦିନ ଯେତେ କାମ କରିଛନ୍ତି ଏମାନେ। ଏଇଟା ପୁରା ଆପଣ ଆମେ ଗ୍ରାମବାସୀ ଅଛୁ, ଆମେ ଏଠି ଯିବା ଆସିବା କରୁଛୁ। ଅସୁବିଧା ହବ, ଆପଣ ଆମକୁ ଲେଖିକି ଜଣେଇବେ। ସେମିତି ତଡ଼ା ଯାଇନି, ପୁରା କାମ ବନ୍ଦ କରନ୍ତୁ, ପୁରା ପୂର୍ବରୁ ଆଉଥରେ କାମ ଆରମ୍ଭ କରନ୍ତୁ। କ'ଣ କରାଯିବନି ଶଳା, ଆପଣ ଯାହା ଇଚ୍ଛା ତାହା କାମ କରିଦେଇକି ପଳେଇବେ ନା କ'ଣ? ଏମଏଲଏ ସହିତ ମୁଁ ଫୋନ କରିଥିଲି, ବୁଝିଲେ? ହେଲା। ନାଇଁ ତ ଆପଣ ନିଜେ କହୁଛନ୍ତି, ସାର୍ ଶୁଣନ୍ତୁ, ଆପଣ ନିଜେ କହୁଛନ୍ତି ଏଭଳିଆ କାମ କରାଯାଏ ନାହିଁ, ତାକୁ କାହିଁ କରୁଛନ୍ତି ଆପଣ? ନା ଏଥିରୁ ପୁରା ପଇସା ହଡ଼ପ କରିବା ପାଇଁ ଚାହୁଁଛନ୍ତି ନା କ'ଣ? ᱵᱷᱨᱚᱥᱴᱟᱪᱟᱨ ᱨᱮᱱᱟᱝ ᱪᱤᱛᱟᱹᱨ ᱥᱟᱢᱱᱟ ᱛᱮ ᱦᱮᱡ ᱟᱠᱟᱱᱟ᱾ ᱵᱷᱟᱹᱵᱤ ᱞᱮᱜᱼᱟ ᱠᱚ ᱠᱚᱱᱴᱨᱟᱠᱴᱚᱨᱤ ᱟᱨ ᱡᱮᱤ ᱠᱚ, ᱮᱥᱰᱤᱳ ᱠᱚ ᱢᱮᱥᱟ ᱠᱟᱛᱮᱫ ᱯᱩᱭᱥᱟᱹ ᱠᱚ ᱦᱚᱲᱚᱯᱟ ᱟᱨ ᱟᱹᱰᱤ ᱥᱟᱥᱛᱟ ᱠᱟᱹᱢᱤ ᱠᱟᱛᱮᱫ ᱠᱚ ᱥᱮᱱᱚᱜᱼᱟ ᱢᱮᱱᱛᱮ᱾ ᱢᱮᱱᱠᱷᱟᱱ ᱵᱟᱝ ᱦᱩᱭ ᱫᱟᱲᱮᱭᱟᱫᱟ᱾ ᱟᱹᱛᱩ ᱜᱟᱶᱞᱟ ᱦᱚᱲ ᱴᱷᱮᱱ ᱥᱟᱵ ᱫᱩᱲᱩᱵ ᱦᱚᱪᱚᱭᱮᱱᱟᱭ ᱡᱮᱤ ᱟᱨ ᱮᱥᱰᱤᱳ᱾ ᱱᱚᱝᱠᱟᱱ ᱪᱤᱛᱟᱹᱨ ᱥᱟᱢᱱᱟ ᱛᱮ ᱦᱮᱡ ᱟᱠᱟᱱᱟ ᱳᱰᱤᱥᱟ ᱯᱚᱱᱚᱛ ᱠᱮᱱᱫᱩᱡᱷᱚᱨ ᱦᱚᱱᱚᱛ ᱨᱮᱱᱟᱝ ᱠᱚᱸᱰᱨᱟᱯᱟᱹᱥᱤ ᱜᱨᱟᱢ ᱯᱚᱧᱪᱟᱭᱮᱛ ᱨᱮ᱾ ᱠᱚᱸᱰᱨᱟᱯᱟᱹᱥᱤ ᱜᱨᱟᱢ ᱯᱚᱧᱪᱟᱭᱮᱛ ᱠᱷᱚᱱ ᱥᱤᱞᱤᱥᱩᱣᱟ ᱟᱹᱛᱩ ᱛᱮ ᱥᱮᱱ ᱟᱠᱟᱱ ᱢᱤᱫᱴᱟᱝ ᱰᱟᱦᱟᱨ, ᱡᱟᱦᱟᱸ ᱫᱚ 5 ᱠᱤᱞᱳᱢᱤᱴᱟᱨ ᱢᱮᱱᱟᱜ ᱟᱠᱟᱫ, ᱚᱱᱟ ᱰᱟᱦᱟᱨ ᱜᱮ ᱱᱟᱣᱟ ᱛᱮ ᱯᱤᱪᱩ ᱨᱩᱣᱟᱹᱲᱚᱜ ᱠᱟᱱ ᱛᱟᱦᱮᱸ ᱫᱚ᱾ ᱢᱮᱱᱠᱷᱟᱱ 4 ᱠᱤᱞᱳᱢᱤᱴᱟᱨ ᱜᱟᱱ ᱠᱟᱹᱢᱤ ᱪᱟᱵᱟ ᱞᱮᱜᱼᱟᱭ ᱠᱚᱱᱴᱨᱟᱠᱴᱚᱨᱤ, ᱟᱨ ᱚᱱᱟ ᱠᱟᱹᱢᱤ ᱟᱹᱰᱤ ᱱᱤᱢᱱᱚ ᱢᱟᱱᱚ ᱨᱮᱱᱟᱝ ᱠᱟᱹᱢᱤ ᱠᱟᱹᱢᱤ ᱞᱮᱜᱼᱟ᱾ ᱢᱩᱨᱩᱢ ᱠᱚᱦᱚᱸ ᱵᱟᱝ ᱥᱟᱯᱷᱟ ᱠᱟᱛᱮᱫ ᱮᱠᱷᱮᱱ ᱯᱤᱪᱩ ᱫᱩᱞ ᱜᱤᱰᱤ ᱥᱩᱢᱩᱝ ᱮ ᱫᱩᱞ ᱦᱚᱴᱚ ᱞᱮᱜᱼᱟ᱾ ᱟᱨ ᱢᱤᱫ ᱫᱤᱱ ᱵᱟᱨᱥᱤᱧ ᱠᱷᱟᱱ ᱠᱟᱹᱢᱤ ᱪᱟᱵᱟ ᱠᱟᱛᱮ ᱦᱤᱱᱟᱹᱝ ᱡᱮᱛᱮ ᱪᱚᱢᱯᱚᱴ ᱠᱚ ᱢᱟᱨᱟᱣ ᱠᱮᱭᱟ᱾ ᱢᱮᱱᱠᱷᱟᱱ ᱴᱚᱞᱟ ᱨᱤᱱ ᱦᱚᱲ ᱠᱚ ᱧᱮᱞ ᱧᱟᱢ ᱠᱮᱜᱼᱟ ᱛᱟᱠᱚ ᱚᱥᱚᱞ ᱠᱟᱹᱢᱤ ᱟᱨ ᱥᱟᱵ ᱫᱩᱲᱩᱵ ᱦᱚᱪᱚ ᱞᱮᱱᱟ ᱠᱚ᱾ ବିଷୟଟା ମାରୁଛନ୍ତି ନା? ନାଇଁ ସାର୍, ଆପଣ ଟିକେ ପରିଚୟଟା ଦିଅନ୍ତୁ। ହଁ, ମୁଁ ଆର.ଡି. ଜେଇ, ଜୁନିୟର ଇଞ୍ଜିନିୟର। ଆଚ୍ଛା, ଏଇ ଯୋଉ କାମ ହେଇଛି, ଏଇ ଯୋଉ ମୁରୁମ ଉପରେ ଖାଲି ଢାଳି ଦେଇଛନ୍ତି, ଏଇଟା କ'ଣ କାମ କରାଯାଏ? ମୁରମ ନାଇଁ, ମେଟାଲ ଦେଖନ୍ତୁ, ମେଟାଲ ସଫା କରିଛି ଅଳ୍ପ, ସେ ଏଇଟା ସଫା ହେଇନି ଆଜ୍ଞା, ଧୂଳି ଉପରେ ଏଇଟା କ'ଣ ସଫା ହେଇଛି ଆଜ୍ଞା? ଏଇଟା ଦେଖା ଆମେ ମେଟାଲଟା କିଛିଟା ଦେଖାଯିବା ଦରକାର, ହାଲକା ହାଲକା ମେଟାଲ ଦେଖାଯିବା ଦରକାର। ଏ ସାର୍, କ୍ଲିନ୍ ସଫା ହେବା ଦରକାର, ଧୂଳି ସଫା କରିକି ଧୂଳି ତ ସଫା ହେବାର ଅଛି ନା। ଆପଣ ଧୂଳି ସଫା କରିନାହାନ୍ତି। ବୁଝିଲେ? କରୁଛନ୍ତି, କିନ୍ତୁ ଏମାନେ ଏଠି ଏଇ ଜାଗାଟା କାହିଁକି ମାନେ କାମ ହେଇଛି, ଏଇ ଜାଗାଟା ହେଲା କାଲି ଛାଡ଼ି ପରଦିନ। ଖାଲି ହାତ ମାରିଦେଲେ ଏମିତି ମାନେ ପରଦିନ କାମ ହେଇଛି। ଏଇଟା କାମ କ'ଣ? ମାନେ ଏଇଟା ଏଇଭଳିଆ କାମ କରାଯାଏ କି ସାର୍? ଆପଣଙ୍କ ଇଏରେ ଏଭଳିଆ? ନା, ନା, ଏମିତି ତ ହୁଏ ନାହିଁ। ଆଉ କାହିଁ ଏମିତି କରୁଛନ୍ତି ତାହେଲେ? ଏଇ ଜାଗାଟା ଟର୍ଣ୍ଣିଂ ଶେଷରେ ମରା ହଉଛି। ସଫା ହେଇଛି ଆଉ ପ୍ରାଇମର ମାରା ହେଇଛି। ଆପଣ ସଫା କରିଥିଲେ, କୁଆଡ଼େ ଥିଲା? ଷ୍ଟାର୍ଟିଂ କରିଥିଲୁ ସେଇଠି ଆମେ। ଆପଣ ଯଦି ପ୍ରାଇମର ମାରିଲେ କି ପ୍ରେସର କରାଗଲା ତ ଧୂଳି କୁଆଡ଼ୁ ଆସିଲା? ତମର ସେ ଜାଗାଟା ବି ଦେଖିଥିଲି ସଫା ଥିଲା। ନାଇଁ ସାର୍, କୁଆଡ଼ୁ ଆସିଲା? ନାଇଁ, ଆମେ ଷ୍ଟାର୍ଟିଂ ଆମେ ଦେଖିକିରି, ଇନା ଷ୍ଟାର୍ଟିଂରେ ସବୁ ଆସିଲା ପରେ। ᱜᱷᱚᱴᱚᱱᱟ ᱱᱚᱣᱟ ᱠᱟᱱᱟ ᱫᱚ, ᱥᱤᱞᱥᱩᱣᱟ ᱠᱷᱚᱱ ᱡᱟᱦᱟᱸ ᱠᱟᱱᱰᱨᱟᱯᱩᱥ ᱟᱹᱛᱩ ᱛᱮ ᱥᱮᱱ ᱟᱠᱟᱱ ᱦᱚᱨ ᱢᱤᱫ ᱦᱟᱴ ᱜᱟᱱ ᱦᱩᱭᱩᱜ ᱠᱟᱱᱟ ᱠᱟᱹᱢᱤ ᱮᱦᱚᱵ ᱟᱠᱟᱱᱟ, ᱟᱨ ᱵᱟᱝᱢᱟ ᱯᱤᱪᱩ ᱠᱚ ᱫᱩᱞ ᱨᱩᱣᱟᱹᱲᱮᱜᱼᱟ, ᱟᱨ ᱵᱟᱝᱢᱟ ᱯᱤᱪᱩ ᱨᱩᱣᱟᱹᱲᱮᱜᱼᱟ ᱠᱚ᱾ ᱚᱱᱟ ᱯᱤᱪᱩ ᱨᱩᱣᱟᱹᱲ ᱨᱮᱜᱮ ᱢᱤᱫᱴᱟᱝ ᱡᱟᱢᱥᱮᱫᱽᱯᱩᱨ ᱠᱷᱚᱱ ᱠᱚᱱᱴᱨᱟᱠᱴᱚᱨ ᱮ ᱦᱮᱡ ᱟᱠᱟᱱᱟ, ᱡᱟᱦᱟᱸ ᱫᱚ ᱡᱚᱥᱚᱞᱤ ᱠᱚᱱᱥᱴᱨᱟᱠᱥᱚᱱ ᱢᱮᱱᱛᱮ, ᱟᱨ ᱩᱱᱤ ᱫᱚ ᱜᱷᱚᱴᱟᱞᱟ ᱠᱚᱱᱥᱴᱨᱟᱠᱥᱚᱱ ᱠᱟᱱᱟᱭ ᱢᱮᱱᱛᱮ ᱵᱟᱲᱟᱭᱚᱜ ᱠᱟᱱᱟ᱾ ᱡᱟᱢᱥᱮᱫᱽᱯᱩᱨ ᱠᱚᱱᱴᱨᱟᱠᱴᱚᱨ ᱥᱟᱶ ᱢᱮᱥᱟ ᱠᱟᱛᱮ ᱡᱮ ᱤ, ᱮᱥᱰᱤᱳ ᱠᱚ ᱟᱨ ᱡᱟᱦᱟᱸ ᱱᱚᱰᱮ ᱨᱮᱱ ᱞᱳᱠᱟᱞ ᱥᱚᱨᱯᱚᱸᱪ ᱠᱚ, ᱱᱩᱠᱩ ᱠᱚ ᱢᱮᱥᱟ ᱠᱟᱛᱮ ᱯᱩᱭᱥᱟᱹ ᱠᱚ ᱦᱚᱲᱚᱯᱟ ᱢᱮᱱᱛᱮ ᱵᱟᱲᱟᱭᱚᱜ ᱠᱟᱱ ᱛᱟᱦᱮᱸ ᱫᱚ, ᱢᱮᱱᱠᱷᱟᱱ ᱚᱱᱠᱟ ᱵᱟᱭ ᱦᱩᱭ ᱫᱟᱲᱮᱭᱟᱫᱟ᱾ ସରପଞ୍ଚ ମହୋଦୟ ଅଛନ୍ତି। ଆଉ ସରପଞ୍ଚ ବାବୁ, ଆପଣ କ'ଣ ଜାଣିଛନ୍ତି କି ଏଭଳିଆ କାମ ହେଉଛି ବୋଲି ସାର୍? ଆପଣ ଜାଣିନାହାନ୍ତି? ଆପଣ ଯେହେତୁ ମାନେ ପ୍ରତିନିଧି, ମାନେ ଗ୍ରାମ ପଞ୍ଚାୟତର, ଯେହେତୁ ଗାଁରେ ଚାଲିଛି ମାନେ ରୋଡ କାମ, ଆପଣ କିଛି ଗୋଟେ ଦାୟିତ୍ୱ ଜ୍ଞାନ କିଛି ଆପଣଙ୍କର ରହିଛି କି? ରହିଛି ଯଦି ଆପଣ କେମିତି ଜାଣିପାରିଲେନି? ସାର୍, ଏତେ ଦୂର କାମ କରାଗଲା। ତ ଆପଣ କିଛି ଗାଁର କିଛି ଗୋଟେ ପଞ୍ଚାୟତର ଦାୟିତ୍ୱ ନେବାର ଆପଣଙ୍କୁ ସੌମ୍ପି ଦିଆ ହେଇଥିଲା ଆମର ଗାଁ ପଞ୍ଚାୟତ ବାଲା। ତ ସେଇ ଆପଣଙ୍କ ଗାଁ ସାମ୍ନାରେ ଏମିତି କାମ କରାଯାଉଛି? କାମଟା ଆଜ୍ଞା ଟୋଟାଲି ଏଇଟା ପୁରା ବ୍ଲକ୍ କରାଯିବ। କାମ ଯେ ପର୍ଯ୍ୟନ୍ତ ମାନେ ଭଲ ଭାବରେ ନ ହବ, ତାହେଲେ ଟୋଟାଲ ବ୍ଲକ୍ କରିଦେବ। କାମଟା ସକ୍ସେସ୍ ହେଇନି। କାମଟା ହେଇଯାଉଛି ଆପଣଙ୍କର ମୁଢ଼ି ମୁଢ଼ିଆ। ମୁଢ଼ି ମୁଢ଼ିଆ, ମୁଁ ମୁଢ଼ି ବି ଖାଉଛି ଆଜ୍ଞା। ଏଇଟା କାମ କରାଯାଏ କି? ତାହେଲେ ଆପଣ ସୁପରଭାଇଜର ତ ଆପଣ ଫିଲ୍ଡରେ ରହୁଛନ୍ତି, ଏଇଭଳିଆ କ'ଣ କାମ କରୁଛି ନା ଏଇଭଳିଆ କାମ କରିବାକୁ ଜେଇ ଆପଣଙ୍କୁ କହିଛି ନା କ'ଣ ପାଇଁ ଏମିତି ସବୁ କରୁଛନ୍ତି? ପିଚୁ ଅଛି, ପିଚୁ ଏବେ ତ ଶୁଖି ନାହିଁ। ନା, ପିଚୁ ଶୁଖି ନାହିଁ, କ'ଣ ଏମିତି ଉଠି ଯାଉଛି ହାତରେ? ହାତରେ ଆପଣଙ୍କର କୌଣସି ନାଇଁ, ଟୋଟାଲକୁ ଆମେ ଡାକି ଦଉଛୁ, ଆପଣଙ୍କର ନାଇଁ, ଆପଣଙ୍କର ଆପଣ କଣ୍ଟ୍ରାକ୍ଟର ଲାଇସେନ୍ସ ଅଛି ନା ନାଇଁ? କଣ୍ଟ୍ରାକ୍ଟରି କରୁଛନ୍ତି? କ'ଣ ଅଛି? କଣ୍ଟ୍ରାକ୍ଟର ଲାଇସେନ୍ସ ଅଛି? ଆଚ୍ଛା, ଆପଣଙ୍କ କଣ୍ଟ୍ରାକ୍ଟର କିଏ, ମାଲିକ କିଏ, କ'ଣ ତୁମର କନଷ୍ଟ୍ରକ୍ସନର ନାଁ କ'ଣ, କହିବେ କି ଟିକେ? ଜସଲି କନଷ୍ଟ୍ରକ୍ସନ। ଆଚ୍ଛା, କୋଉଠିକାର ଇଏ? କୋଉଠିକା କନଷ୍ଟ୍ରକ୍ସନ? ଇଏ ଜାମସେଦପୁର, ଝାରଖଣ୍ଡର। ଏ ଜାମସେଦପୁରରୁ ଆସିକି ଏଇ ଓଡ଼ିଶାରେ କେମିତି ଭ୍ରଷ୍ଟାଚାର କରୁଛନ୍ତି, ଦେଖିପାରୁଛନ୍ତି ପୁରା ସିଧା ଦୃଶ୍ୟ। ଜାମସେଦପୁରରୁ ଆସିକି ଓଡ଼ିଶାରେ କାମ କରୁଛନ୍ତି ଏବଂ ᱥᱤᱫᱷᱟ ᱮᱴᱷᱤ ᱜᱷᱚᱴᱟᱞᱟ᱾ ᱡᱮ ᱤ ᱛᱟᱭᱚᱢ ᱮᱥᱰᱤᱳ ᱦᱚᱸ ᱯᱷᱤᱞᱰ ᱛᱮ ᱦᱮᱡ ᱞᱮᱱᱟ ᱟᱨ ᱱᱚᱣᱟᱭ ᱧᱮᱞ ᱞᱮᱜᱼᱟ᱾ ᱮᱥᱰᱤᱳ ᱥᱟᱞᱟᱜ ᱟᱹᱰᱤ ᱜᱷᱟᱹᱲᱤᱡ ᱡᱩᱠᱛᱤ ᱛᱚᱨᱠᱚᱭᱮᱱ ᱛᱟᱭᱚᱢ ᱮᱥᱰᱤᱳᱭ ᱢᱮᱱ ᱞᱮᱜᱼᱟ ᱫᱚ ᱟᱨ ᱫᱚᱦᱲᱟ ᱛᱮ ᱠᱟᱹᱢᱤ ᱦᱩᱭᱩᱜᱼᱟ, ᱛᱚᱵᱮ ᱮᱱᱟᱝ ᱦᱚᱲ ᱠᱚ ᱥᱟᱱᱛᱤ ᱨᱩᱣᱟᱹᱲ ᱞᱮᱱᱟ ᱟᱨ ᱚᱲᱟᱜ ᱛᱮᱠᱚ ᱨᱩᱣᱟᱹᱲ ᱞᱮᱱᱟ᱾ କେତେ ଦିନ ପରେ ଉଠାଇବେ? ରାସ୍ତା ମାନେ ଏକାଥରେ କାମ ହବ। କଥା ଟିକେ କ୍ୱେଶ୍ଚନ। ଡବଲ କାମ ହବ କି? ମିନିମମ୍ ମାସେ ପର୍ଯ୍ୟନ୍ତ ପିଚୁ କେବେ ବି ଇଏ ନା, ନା, ସେଟା ନାଇଁ, ନାଇଁ।